ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ተቅሰበዩ። ማውዝ ዲበ እዴነ። ይኸው ተሓገሉኒ፣ ሰምሰረት ተሐይሰኒ። በዕላ ቀልባሪ ለበረ አታሊ። ስያሐት ሐዋላት፣ ከሽከሽ ሊበል ማለት። እብ ዐቀል ንታሌ፣ ዕሽት ወሕዋሌ። ህዳይ ወስመያት፣ ኤማት ለውቀት ወሐያት። ዳዊ ወባካቱ፣ መሓብር ወአድጋማቱ፣ አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጥዓሚቶ፣ ድጉም ሐካኪቶ። አሳክርክሪ፣ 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 አሳክርክሪ። ስምዒኒ ትምኔ፣ እብ ስተል ክፎ ወድዩ ሀለ። እናስ ኢደሕነ። ሰኒ ሀለ እት ትብል፣ ዶል ዶላ ሬሕ ለሀይብ። ሓለቱ መትአማርና ቤጆከት። ወገሌ ነብራ ነስእ ሸንሀቱ ከፎ እሊ። ሸንሀቱ ረቢሁ ሐመደ። እንዴ ሐራ ወከረ በልዕ። ብልዑ ስጋ ወሔሳስ ለይአለበ ሓጃት ክሉ ረእሱ ይበልዐ። አው፣ ከደ ወርሑቱ ኢትብሊኒ ምገእኪቱ። ዐቢ ስራይ ርሑ። ተመር እብ ሔሳስ፣ አከለት እብ ሔሳስ፣ ስጋ እብ ሔሳስ፣ ወመዓርመ ምሴ ወፈጅር ክልኦት ፍጃን ሰቴ። ረቢ ሸር ሓስድ ልክልኦ በል በስ። ክለ ምን ገብእ እሉ ኩሉ በላሕኮ ገብአ። ዓፍየት ተትሓምም ህሌት ሕማም ኢኮን ምገእኪቱ። ዓፍየትመ ሐቆ በጽሐት ተሓምም። ዓፍየት አለቡ። ዓፍየት ሓግል አለ። እሊ ስኒነ ለህሊ ነብረ በልዑ ዐለ። አዜ ማጽአቱ ለህሌት ከንደ በስ። ረቢ ኖሱ ለቅልለ እግሉ በል በስ። ከከፎ ወድዩ እንዴ እስእሊኒ። ለአሻይረ ሕማሙ አመርና ምን ገብእ፣ እሊ ደዋ ናይ ሳሪ ማሪ ሰኒ ቱ፣ አፎ እሉ ኢንወዴ እግሉ። ጆከት፣ እንተ ህይ ምዶል ደክቶር ደረስክ ከሕማም ትፈርግ ህሌክ? ተጅሪበት ዕምር ተ። ከም ኢረኤነ ወከም ይሓለፍነ። ሐረ አበውነ ወእማትነ እስክ ሐኪም ልስዑ ይዐለው፣ እለ አድውየት ትልቡ ልሳረው ዐለው። ምን እለ ዕያደታት በዝሐ ሕልብዬ፣ ኖሱ ሕማም በዝሐ በስ። ህተ ላተ አማንኪት ሕቡብ ወእበር ምሴ ወፈጅር ልትገረሮ ሀለ፣ ላኪን ነፈዕ ምስሉ አበ። አዜ ደዋ ዐድ እግል ንጀርቡ፣ ከፎ ክንወድዩ ለአስእለኪቱ። እስእሊኒ ሕልብዬ፣ እስእሊኒ በስ። أنا زايد يا أخي، كيف الحال؟ والله حتى أخبارك؟ ሸከሱ። ሚቱ መለክነ ሸተተ ገብአ ከምነ ነባዴነ ያ አኺ፣ ሚ ደሐን? ያ አኺ፣ ወላ ትግባት ከባር የከን። አነ እንተ ዛቱ ዲመ ንትባደ ብነ ንትራ ለብናነ። ያ ዛይድ ኢቲበል ያ አኺ፣ ሕና ወእንተ አባይነ ልትባደ። ምስል መን ደህሌነ ንሰፋለል። ሐሬ የነ ዐሺነ ይትልነ አቦቹ አበረት ትመስል እቡ ከልለሌከ። በዛ ብጠግሉ መስል። ሊቲ ከላመ ሕነ እምብሉ። ኢትርኤከ ለዐይነ ለሸሐርታይ፣ ሸሐርታይ እንተ እንተ ባሬከ። ሸሐርታይ ሽኑ ያ አኺ? አነ የሚን ብለ አነ ሼከ ሱግ እት አምር፣ በውሰለት ናይ እሉ ሱግ አነ። እት አይ ርክን ሚ ክምሰል ሸቁ፣ እብ ማይክሮስኮፕ እተ ዐራቼ እንደ አነ አምረኩም። እብለ ካተ ይዐልኮ፣ ነፍሰ ለእትብል ህሌከ፣ ወደዲ ናይ ሸሐርታይ ትመል። ሰብዕ ዕንብ ቤለው ሸሐርታይ። ወለ ወለ ትግባእ። አምሺ ያ አኺ፣ ዐሌከ ለክናየት ሳክት ተሄበተኒ ተመስል ህሌከ። ሼከ ሱግ እግል ሚ ትበህልክዋ? አዜ በስ ኢተአትባዴነ፣ እሊ መዓቅር እሉ ዓቅር ሌከ እስከ አተና፣ ሚ ትራተ ሌከ? አረ እናቴ ያ አኺ። ስሜት ተላት መርሕ ቤለዋ፣ ማኖም ትሰምዐኒ ሌከ። እሊ ሓጀ ዳውድ ትለእኮዩ ዲብ። እሊ ደካኪነ ቀመቅም፣ ዲበ አድብዩ እግልዬ ቤሌኒ ከእግል አድብዩ እግሉ፣ ዲብ ጋያ ሀልኮ መለ። ቀመቅም? ደካኪንኮ፣ ሚ ጅንሱ? እሊ ማለይ፣ ዳዋት ናይ ሳሪ ማሪ፣ ፍንጪጭ፣ ወሽብርም፣ ወሰነመኪ፣ ሰበር ሰቀርቲ፣ ወጠሓይ ፈርሀት፣ ወገረድ፣ ወዮም አነ ብኑስ አስማዊ ገሌው የእምር አነ። ያ ሰላም! አሕሰን ብዳዐት አዘ ማጽእ በሌከ። የሚን ብላህ ብዳዐት ሐይት። እሊ ቀማቅም ትብሎ ለህሌከ የሚን ብላህ ደካኪን ቀማቅም ኢልዘቤ። ቤት ቤት እንዴ ደውር እብ ሕብዕ ወእብ ስትር እብ ዐውል ቃሊ ለልዘቤ ብዳዐት እሊ ተአምር ዳውላቱ። ያ ሼክ እሱ። አይወ። እት ቤት ቤት ሽኑ ያኸ? ቤት ቤት ምን ንዳበዩ ምኒነ? ደካኪን ዲብ እግል አድብዩ ቱ። ደበ ምን ገብእ ሰኒ፣ ደበ ምን ገብእ ዲብ ሓልየ በሉስ አነ። ያ እንተ ሕሙም እንተ ምሕያይ። እሊ ቀማቅም ትብሎ ሌከ ያኸ የሚን ብላሂ፣ እሊ እብ ዐውል ቃሊ ቱ ለልዘቤ፣ ወብዛት እለ ለመት ለዐበይ፣ ከረ ዐም ክሜል ወዐም ያሲን ወከረ ዐመቼ ጁከት፣ ያኸ እሊ እብ ዐውል ቃሊ ነስኡ ምነ ሆን ዲቦም ኢነአዘብዩ። አይዋ። ከመ እንከስብ ዲቡ ወምን ምቅያስ እግል ነአትብዩ እንቀድር? እግል መድብር አይኮከት እብ 30 ወእብ 40 ነዘብዩ ዲቡ። እትሊ ወቅት እለ ሰበት ይሀላ፣ አዳም እብ ሐዚ ቱ ለሐዝዩ። ወኦሮ ነፈር እተ አዝቤከ ምን ገብእ የሚን ብላሂ እንደ ሰአለው፣ ኩሉ ለአዳም አሳርከ ሌጠ ልስዔ። በስ። አይወ። አይወ። መለ እንተ አፍካርከ ግሩም ቱ። በስ ጉፍ አከከ እግል መልሀይከ ኢትሐስብ እንዲ ኢኮኒ፣ ፍክርከ መረ ግሩም ቱ። አደ ስምዐኒ። ዲብ ቤት ቤት እግል ነአትብዩ ቱ። መአዳም እንደ አስአልነ እግሉ ሐተ አካን ነአደብዩ ቱ፣ አስወ አካን ነአደብዩ። አወል እሊ መሻማዕ ለዲቡ ለህላ ለዐሺነት እሊ ወል አፍግሮ ምኑ። ዐሺነት ነዳፈት ተውደዩ። ወሐሬታነ ሄኒ፣ ምን ተሐት ተሐት እግል አዳም ተውዕየት ተህይብ። ያ፣ ተውዕየት ኮ ሼክ እሱ ግታት በጣነት ሐደሌካ። ይገቢን እለ ያኺ፣ ይገቢን። ተውዕየት ኮፈ ያኺ። ያኺ እንተ ምን ጋብ እንተ። እለ እም ከረ ዐም ያሲን ወዐም ክሜል ወዐመቺ ጁከ ዳእመን ምነ ነፍሶ አርወሐቶም ሰበት ጠርዑ። እሊ ደዋሆም ቱ። አሃ፣ ፈሀምኮከ። አወል ከፎ ወዴኩም ሀላ ትብሎም፣ ወሕማሞም ክም አመርከ፣ ደወ ሀላ፣ ደወ እግል አምጽእ እግልኩም ትብሎም በህለትካ። ፈሀምኮከ ሼክ እሱ። አነ ኖሼ ክምሰል እለ ናይኩም እገብእ ዐልኮ፣ ሐሬት አነ ፍንጪጭ ሰቴኮ፣ ሐድገኒ ወሽብርም ወቃጼ ጸሓይ ፈረት ወስብር ስቅርቲ፣ እሊ ሰቴኮ ከሐድገኒ ትብሎ። ወህቶም ለአምኑከ ጠዋሊ። ሰምዕ ሌከ፣ አነ ወትሐምዱ እግሎም። ወእለ ሄኒ እቼ ምንካቱ። አነ ሐምድ ወአትፋዘዕ ወእንተ ተአዘቤ መክሰብ አቡ ዐውል ቃሊ። ወግሩሽና እንጸበጥ ወእግል ዐም ዳውድ ሄኒ ገሌታዩ ንድእ ኖበለ። ስምዐኒ ሼክ እሱክ፣ ምን አየ ከም አምጠናሁ እግል ለአምሮ አለቦም ወምስልነ ሀለ ይንብሎም። ምስል ነፈር ብዕድ ሀላ ወግሩሹ ቃሊ ቱ እምብሎም። ሰምዐኒ ለክ ሐረ ለምሽክለት ኬለመት ምን ገብእ እንፈግር ምነ አነ ወእንተ። አብሽር ያ ዛይድ ያኸ። ወሀላይ ዛይድ ለገመ ምስልከ ልግመ ያኸ። አምዕሉ እግል ትጻዴ። አዘ በስ አዳም እንዴ ኢልርኤና ምን እለ አካን እንተርበብ ወነዓቅሮ ኬን። አወል አዲግ ሰፍሬ። አይወ። ወምን ሽማይ ደጊገት ኢጸንሕ ወጸምእ ወልልህብ ወልሸጋለል ሕሻኪ። ወእሊ መቅጠኘ መደት ከሬት ዲቡ ልብል። ዋው፣ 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 ዋው። እለ አሻይር ለሕልቤ፣ አሻይር ደም ሳፍት ወስ። አዜ ምን ኢደዩ? ለሓጅሙ ለደም ለሳፍት ፈግረ ምኑ ምን ገብእ ብርትልቅ እግል ልውዴቱ። ከአዜ ምሔጅማይ ምን አየ እግል አምጽእ እግሉ አነ? ምሔጅማይ ሰኒ ወእሙር ዳውድ ዐለ። ዳውድ ላኪን እደታይ እግል ንርከቡ ሕልቤ። ጆከት፣ ሐሰብክ ሳዕዲነ። እናስ ዲብ ሓለት የላ። ወሐዳርመ እግል ነተስል ዲቡ ገሌ እግል ሳዕደነ። ኢኮ፣ ኢኮ፣ ኢኮ። አብ ሕሴን እሊታት ኢፈትዩኒ። ኩሉ ረአሱ ጅኑ ወጅን እሊ ዕያዶታት። ወእላመ ቀይቅም ነጃት ክርንክ ድሀር እግል ኢትስመዐና። እሊታት ሰምዐት ምን ገብእ ጠዋሊ ዲብ ሓላቱ ተተስል። አዘ አነ ሐል ሀለ እዬ እሉ እግል እስእለኪ። ከሚቱ ለሐል? አወል ረከበ ምን ገብእ ለመሐጀም ለሰኒ ቀርናይ ወአቱ። እንሻላህ እንረክብ። ህቱ እንታይ እግል ኢልትረከብ? ግብረትመ ሴመ ኢትብሉ። ግብረት እባ አነ ኖሼ እግል ሓጅሙ። እንሻላህ፣ እንሻላህ። ሰኒ ውዕላ ሚ ትብሊ? እማ ነስእክ ምኒና። ሰኒ ጻብሓ እማ ሰኒ ውዕላ። አትሐተፈት። ሰኒ ጻብሓ እንተ ሐዘ ዐለት ሕልብየ። ኩሉ ሐቴቱ፣ እምበል ሕሰት የከ ከደንገጽና። ክም ደንገጽክን? አሃ፣ እንቲ ለምስጢር እንደ ዳግም አቴኮ እትክን ምሽ? ያብት፣ ተሀደምኮ፣ መሳጢር ሴመ አለብና፣ ጊሲ ሸቅል ክቡሻል። ቄቅም ሚተ? ቄቅም ከም እሊ ከምሰልኪተ። አሃ፣ ክእነ ከምሰሌ፣ ቀየሕ ደላጊት፣ ወሐወጂባ ቆሩን፣ ወኮቦሃ አልባይ፣ ወሸሊላ ረይም፣ ወአንያባ ጸዕዳ ሕብር ሐሊብ በህለት ክንቱ። እለ አሻይር ለእሉ ትብለ ዐልኪ፣ አምበል ለቅሕናኪ ጋሻይኪ ቱ በስ። አሃ፣ አዘ ፋህምክዋ። ክእነ ከምሰሌ፣ በዐል አማነት፣ ባርህ ልባ፣ በሪአት በህለት ክንቱ። እንተ ወለት፣ ፈዓይ ሊደክለ ሐምድያነ ፍጽላ፣ የለ ጊሲ ሽቅልኩ ደ፣ ቄቅም። ደሐን፣ ደሐን፣ እለ ራስ በስ ሐሌ ክም መጽአ እግል ልሰአል ምናቱ። እለ ጸብጠተነ። ደላት በህለት ርፈዕ ወክርት አብላ ከእግል ሓላት አስእላ። ሱብሓን አላህ። ቁል ወላ ትግባእ ዲበ ለወለት እላ። እንቲ ዲብ ቤትኪ አትባጽሐት ተዋብኪ። ደገግኮነ በስ። ከአዜ በስ አነ እግል ኢግስ ዶል ትመጽኢነ። እንሻአላህ ሕልብዬ፣ ሰባሕ አላህ ወኬር ፈጅር እመጸኪ። እንቲ በስ ለግብረት እንደ አዳሌክያ ከጽንሒ። እንሻአላህ። ኸላስ፣ ደሐን፣ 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 ደሐን በስ። እንሻአላህ። ረቢ ልዓፍዩ። ረቢ ልዓፍዩ፣ እንሻአላህ። ሀሪሻይ። ተዕባን ሌከ፣ ተዕባን። ዳኢመን ሪሻይ ምን እሊ ግራህ ዶል መጽእ፣ እሊ ጽጋዕ እንደ ሐመምካ ትመጽእ ወእግልና ተሓምም ገአካ ምስልካ። እግል ሚ ትደገግ? ወላ ለምስየት እላህ ኮከይ ትነፈዕካ እባ? ሳልማ፣ ለአሞስየት ወደዋ ናይ ጽጋዕ ምን መዲነት እት በር በዝሕ ሀለ። ላኪን ለአዳም ከመ ልትሐዜ ይትነፈዕ እበ ዋጅብ። ከመ እንተ ቴልክያ። አነ ላኪን ሕማሜ ጽጋዕ ኢኮን፣ ሕማሜ ብዕድ። ክም ቲ ሕማምከ? መክመት፣ መክመት ክሙድ እለ። ምን ነብረት ከመትከ? ከእግል ሚ ተሰምምት ኢትብለኒ? ሐረ አነ ዳኢመን እሊ ነበሪትላ ከደን ምኑ እትፋኔከ ወእንተ ምኑ ጠብ እንደ ገአከ ከትመጸኒ። አዜ መክመት ሚ ቱ ደዋሁ? ማይ ሌሙን ውደቅከ? ኢከ፣ ኢኮ ሌሙን እጽናሕ ከሐር ትወድዬ። አዜ እብ ስተ ጂቤ ላመት ህሌት እባ። ውህቱ ቡቱ አብሪን ግድርሄ። የየየ ሪሻይ ላመት ኢተአስመዐኒ ኬን በለ ምኜ። አነ እሊ ላመት ምን እሸ በስ ብርርት ምነ አነ ግተአምር። ላመት ዶል ርእየ ያደ እበስ ሜታ ዶል ሰምዕ። እሊ መቅጠኘ ርኤከ ገሌ ሓጀት ብርድት ትትከዕ ዲቡ። ወሐረ አነ ዋተቦት ኢቀድርኒ። ወሐረ ዋተቦት ናይ ሰብ ከደን ትማምም ልከ ዲቡ። አዜ ማይ ሌሙን ውደግልከ እግሉ ትሰቴ ወሐቆሀ ዕያደት እንገይስ። ኢፋልከ ሳልማ ቀሊል ቱ ኖሼ ርኤኪቱ። አዜ እብ ደላመት ኩትሕ ኩትሕ ተበልኪኒ ምን ገብእ፣ በስ እግል እርሄቱ። አነ ሪሻይ ደም እግል እርኤ ዕንታቼ እቡ በስ ኩል ረእሲ ኢፈቴኒ። ላኪን ሐቆ ድሩሪ ቴልከኒ፣ ሐቼ ጁከት እግል አስእል እግልከ ዲኢኮን፣ አነ ላቱ በስ ዋተቦት ኢቀድር። ከላስ ግሩም፣ እዘ ጊ አምጸኪ። እንደ ጌስኪ ዲበ አስኢለ። ላኪን ነጃት ግተአምር አለባኒ። ሐዳር እንደ ሰአለት ብና፣ ሸቁል አሽዋዕ ሸቄኩም እንደ ቤለ ወመሻክል ወረቲነ ትከሬ። አነ ኖሱ ሪሻይ ሐዮትከ ሰበት ሐዜኮት እንዲኮን፣ እሊ ሃለቦት፣ ዋተቦት፣ ተአከሶት፣ ሓጀሞት፣ ቄር ቃኑን ቱ ግተአምር። አዳም ገሮቡ እግል ለአስነ ገሬታይ ወገሌ ምን ልሻምት እንዲኮን፣ ላመት እበ ገሮብከ ግተአክርብ ኬን በሉ ምንከ። ወሐረ ግተአምር ውዛረት ዓፍየት ሄኒ ኩሉ ረእሱ መምኑዕ ቱ። ሳልማ፣ ሳልማ እንተ ንሳልከ ፍትሕ ቱ ለህግያት ዐሊ ተብጽሐ እንዲኮን፣ ዋተቦት ሐበት ምሽክለት አለቡን። እንተ በስ ተረ ሐዮቻ ብትሐዘሌክ። አነ ሐዮትከ ሰበት ሐዘሌኮ ዲኢኮን ኩል ረእሲ ኢፈትዩን እሊታት። ደሐን ደሐን እዘ ዋተብኮ ምን ገብእ ግትረኤ ተጊት እግል ጣልቃኒቱ። በስ እተ መንሱረ እንዴ ትመጽእ ጆከት እበ ምጽኢነ። መንሱራመ እተ ድራሰቶም እብ ክሱስ እሊ ሃለቦት ወሓጀሞት ሰበት ለደሩሶም እግል ትርደያ እግልነ ኢኮን። ከላስ በጋ፣ አዜ እንዴ ጊስኮ አነ ሐቼ ጆከት እግል እምጸካቱ። ላኪን ሪሻይ፣ እለ ናይ አወል ወናይ አክር ተ፣ ካልእ መረት ግትደገም አለባኒ። ኸላስ የለ ጊስኮ። ስምዐኒ ዐም ያሲን፣ አነ መለይ በስ እለ ዐሲር መረ አትረይሕ እግሉ በስ ዶል እለ ዐሲር ምኑ ነስኦኮ ምን ገብእ ለነፍሼ በስ ከበር ቀጢን ገብእ። አዜ ገሌ ወቤለከ ላኪን ኦል ምስልከ ለነፈ ሐሊብ ቱ። ወእንተ እለ ሐሊብ ምሽክለትከ ምስሉ ሚ ተአምር የሌኮ እግል ሚ ተአብዩ። አዜ ሐሊብ እግል አስቴከ ሐዜ ዐልኮ አነ። ወላሂ ለሐሊብ ወበርትኳን ወለባምየት ምስለ ከብጄ መሰመማዕ አበ። አገለ ሓጀት ምኑ ነሰእኮ ምን ገብእ፣ ለከብጄ ናፍሕ ዲብዬ ወእንጥራባት ወዴ እቼ። እንጥራባት ትብሎ ሚ ቱ እሉ ለከብድ ለአተራቄ ቱ፣ ያነ እት አድሕድ ለምሕጸብ ትብላ። አይወ፣ አይወ፣ ለከብጄ ትትሃጌ ወለአራዊቼ እት ሕድ ልሳሴ ወገብደት ትርድት እወዴ። ወዕያደትመ ጊስኮ ደዋ ሀበውነ ናፍዔኒ። ላኪን አይ ሓጀት ለትነፈሐከ ኢተቅረብ ቤሉኒ። ነፈሐከ? አይወ፣ በስ እለ ምሽክለት ተ። ላኪን ዐም ያሲን ምን ጀረ እግል አራንሺ ወሐሊብ ምኑ ሐቆ መነዐውከ በስ ሰኒ መደረት ወደው ዲብከ። እግል ሚ መስለከ? ወድ ሚን አደም ያኸ ሐሊብ ቱ ዐጭሙ ለልአተርድ ወአራንሺ ህኒ ቪታሚን ሲ ብዲቡ። ላኪን ሐቆ ምነ ልትመነዐከ ላቱ በስ አላህ የስቱር። ወሐሬ ህኒ እለ ከብድከ ወስካኒት ህሌት። እለ አራዊት ወገሌ ትብሎ ለህሌከ ሐቆ ሀለ ዲበ፣ ያኒ አግዓት ወከረ ቆሬዕ ወሊታትመ ኢተሐግል ብዙሕ ሐሸራት ሀለ ዲበ። እት ላኪ ገሌ ሀለ ዲበ፣ በስ ለደዋሀ ቀዊ ዲብነ ሀለ እንዲኮን። አይ፣ ደዋሀ ላቱ እንቱም ይሐዜኩም እንዲኮን፣ ወበያ ካን ግልብ ሀለ። መውጁድ ሀለ ማልያን። ደዋሀ ሀለ። ደዋሀ መሪር ቱ፣ መሪር ስተ ዐም ያሲን። ምን ትገብእ ሌከ? መሪር? አይወ። እሊ ለሀለ ዲበ ክሉ እንደ ቀፍቀፈዩ ጠዋሊ በረ ልብሎ ምንከ። በስ፣ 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 በስ። ወላሂ ለሂጋ አዳምጣካ ሀይ ኢኮኒ። እንቱም ለውላድነ ሕስኩነ። መሪር፣ ሕነ እለ መዲነት ክም አቴነ ትረሰዕናሁ እንዲኢኮን፣ ከቢድ እምበል መሪር ሐበት ደዋ አለባ እብለከ ህሌኩ። አነ ሰኒ መሪር ሰኒ ሰኒ እታት። አይ። ሰኒ ሰኒ እታት። ዘቱን። እለ አልማስ መረ ግሩም ቱ። መናሰቤነ ሀለ። እዚህ ገለ ውላድ አምጽኦ የበልዮም በስ። አብሽሮ፣ አምጽኦ ግን ይበሎም ቱ። መርሐባ። ወእግልኩምማ እንሻለ ሽፋ ሊደዩ እግልኩም፣ ወደዋ ልግባእ እግልኩም። አሚን እንሻለ። አሚን። እለ መዓል በስ ሳፊ ቱ ማሻአላ ተባረክ። አነ አብሽሮ ለመጽኦ። ተማም፣ ተማም። ስብሓን አላህ። አነ ስሜን ምስትር። አነ ስሜን ለአስማርከ ወጃዕና። አባይኩም። አባይክል። እሊ በዐላ መሕጀም አሬመ እንዲኮን፣ ወላሂ ለዐዚም መሕጀም መስሎ ለቡ። አነ ከመ ለቀዌክ በስ መሕጀም ወገርት ደዋይ፣ ደዋ ብዕድ ለቤ ኩሉ። ኦም ሕሴን እብ ግብረት አነ አፎ ይሐጅሞም ትብለኩም ዐለት። አፎታ ይትሐጅመኩም። መሰል ሴት ሐዳር። አቤ፣ ቴለለ ሕማምኩም ከመሰአልክዋ፣ አነ ኖሽ እግል ሕጀሞም ትብለነ ዐለት። ከአስኢሎም እየ ቤተኒ። ላ፣ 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 ላ። እም ሕሴን ኬን ቤለ፣ ኬን ቤለ፣ አዳም ብዕድ ገንሐነ፣ ምነ ወኬን። ኬን ቤለ በስ። ሐዳር ሰበት፣ ሐዳር ወምነ እግል ለአኬ፣ እዞም ምነ በስ እተ። እዞም ምነ ስብሓን አላህ ካተ። ወምን ኩሉ የለእኬት ወለ ደንከበት። ሰር ዕምር እንደ በትከት ሚ ገንፍተ ግዲዴኒ፣ ሐር ሚ ሀዘ ትወደኒ ሚቱ። አስተግፍሩላህ አልዐዚም። ቱፍ ቦሉ። እለ አፉኩም ሰኔት ንጠቀቡ። ሐሬ እብ ግብረት ከም ተሐጅም አናመ አምር። ወናይ ቴለል ናይ ሐዳር ህዬ ኢተስኡሎ ስተሮ ምኑ ትብል ዐለት። ከም እለ ሓጀት ኢፈትህ ቱ። ከአዜ እንቱም ትረቢኩም ወከሎ ከትሐጀሙ። ምን ረቢ ዐቢ አለቡ። በስ። በስ። ክምሰሉ ቤለት? አይ። ከላስ ተወከልና ዐለ አላህ። መርሐባ። ከላስ፣ ይሰ፣ ሲለ። ተወከልና ዐለ አላህ። ሲለ ነው። እለ ወድ ብትሐት ረቢ። አይ፣ ኩሉ። መርሐባ። ረቢና ተወከልና። ከአደ እሊ መሪር ዲብ አነ ተከብ ትብል? መሪር እንቱም ሕዘወ ዲኮን መውጁድ ሀላ። ማልያን ፉል። ሀላ? ሀላ? እተይ ሀላ። ሼክ ሱቅ ደሓን የወሊ። እንደ ሐዴኮም ጽኒ ትብለከ ሀለኩ። ላ፣ ምስልዬ፣ ምስልዬ ሀላ፣ ላ፣ ምስል ኦሮ ነፈር ሀላ። እሊ ነፈር እሊ እኔ ብሕቤዕ ወእብ ስትር ሰበት ለአዘብዩ። በስ ያኒ፣ ስትር ህመሺቱ። አዳም እሊ ዘመን እሊ ጣወይ ወርነ ልብል ሀለከ። ደወ ጉሉላት ሰመዩ። ደወ ጉሉላት ሳምያም ሀለው። ዜከ ምን ትወድር አውከ ምን ገብእ። ገይሶ ከተ ውዛረት አሰሐ ለአቀርበ መስተውሰፍ እት እንደ ገይሰው ለደካትረ እግለ ለስእሎ ብከ ከምሽክለት አተከሩከ። አይዋ፣ ስትር ህመሺቱ። እብሊ ሰበብ እሊ እብ ስትር ወዐውል ቃሊ እብ ለአዘቦ። አወል ምስጢር ትብሉ ለህሌከ እቸ ምንካቱ ቀደምከ ይጥንሐከ። ወለዐውል ለቃሊ ህዬ እበ እንተ ለሐዴከ አነ እዳበዩ ምንከ። ምስልከ ህለ ወለ ምስል ብዕዳም? አዜ ኖሱ አነ ኖሼ እት ነፍሼ ጀረብኮ። ያአኺ ምነ ሽብርም ወምን ስብር ስቅርተ ህቤኑ ወምናመ ጸሓይ ፈረት ሐተ ልቡለ ህቤኑ። ምኑ ክምሰል ሰቴኮ ለከብጄ በስ ነጌት እግሌ። በረከት ጋባ ህሌ። አላሁ አክበር። ዓፍየት ገሬት ጀረከ። ማሻአላህ። ክም ለህይ ለውደ፣ ለውደ፣ ለውደ። መለይ፣ እለ ምን ገብእ፣ ምስለ ዐውሉ ለመክሰብከ ሕሰብ ዲቡ። ወተርእሱመ በስ መአክሽሽከ ብከ። በስ ሽፈግ አምጽእኒ። አዜ ዐሚ ያሲን በጋ ለገት ምን ገብእ፣ አነ በስ አዳልዩ እግልከ። ላኪን ኖዕ መሪር ህቱመ ለአጅናሱ ብዙሕ ቲ ኢኮኒ። አዜ ሰነ ተሐዜ። ምጽርወት ተሐዜ፣ ምፍንጪጭ ተሐዜ፣ ምን ለሐበት ምሉክ፣ ኩሉ በስ ሀላ እግሉ ለነፈር እሊ። መላይ፣ እሊ ኩሉ ትብሉ ለህሌከ እደም ምኑ፣ በስ ሽብርም አምጽእኒ። ሽብርም፣ ሽብርም ሰኒ ተሐሬ። ሽብርም ከጠር ቱ በስ እባ እብለክ ሐተ በሐቴ ደዋ። አዘ ኖሱ ለሕጻን እግለ ብዕዳም እብ ቃለ ለዘብዩ ስቲን ልቡለ እግለ መቢእ ናይ ኮከት። ስቲን ልቡለ። አይወ። ሕነ ላኪን ናይ መለሀይናቱ እብ 45 ወእብ 40 ሀባናም ብሎ። አዜ እግልከ ሐምስ በስ ከፌከ ዐሚ ያሲን፣ ሐምስ ሐባይ። ላ፣ ምትወደ መስለከ? እግ ሰለስ አምዕል እግል እስተዩ ሰበት ገብአኮ፣ በስ ስስ ሐባይ አምጽእኒ። ስስ? አይወ። ወተረሱመ ህነ ለ40 ከህነ ተረሱ ነህይበክ። በስ ለነፈር ሰበት ፈሪህ ወብሕቤዕ ለዘብዩ፣ አዜ ለሕሳብ መገደም ሀበነ። ሕነ ግና ተሓልዩ እግል ኖስነ እቱ ግኒ ይበሉ። ወዛይድ መለህየ ሰበት ለአምሮ፣ አስነ እና ወእርክስ እነ ልብሎ ግርግር ዐላመ። ዛይድ ባህላ ምስልከ። አክበር ዛይድ ታይ ሀድጎ። ዛይድ ሕጅል ፍርጅ። ለካና መክሰብ ላኪ፣ እቱ ዲበ ጠያቦከ እንቱም ላኪ። ኢንሻአላህ። ረቢ በስ ዓፍየት ለሀበትኩም። አሃ፣ ላ፣ እለን 300 ተን ማለ። ላይካ በርሓል ሀለ ዲቡ። ያ ሰላም፣ ዳዌካ ዘይት ዓም ያሲን። ሰራሐ። በስ እንሻአላህ ሰላም፣ እንሻአላህ። አብ ስተር። እንሻአላህ ረቢ ዓፍየት ወዲኩም እየ። አሚን፣ አሚን። እንሻአላህ ረቢ። አሚን፣ እንሻአላህ። አሚን፣ እንሻአላህ። አይዋ። እም ሕሴን። አነ ለምህነት እለ ከምሰል ህሌትከ አምር ይዐልኮን እንዲኮን፣ በስ እኩይ ዐልኮ። በዲሮ እላ ኬኮ ክጣሖኪ። አዜ ህዬ ባረከለ ፊክ አርሄኪኒ፣ አርሄኪኒ። ለደም ሳፍት እለ አስማጭ ዐለ ኩሉ ሸለትኪ ምን የርብል ባረከክ እንሻአላህ። አብ ስተል፣ ምን እላተ አዜመ አነ ሽቅልዬ ኢኮን። በስ እግልኩም እንቱም እግል ትርሀው ወዴክወ። ወበዲር እማትነ ተ ረአይ ላተ ረአ ዐልኮ። ወእተ ውዳይ አነ እዴ ካርየት ይአነ ቀደም እለ። ወደ እንሻአላህ ዓፍየት ልግበእኩም እየ ወርሀየት እንሻአላህ። አሚን፣ አሚን። እግልኩም እሊማ መዓር ኢትሕደጎ። ጉልዐ ምኑ። እሊ መዓር ኢትሕደጎ። ትምኔ። ንዕህ ሕልብ የሊ ላመት። ከለስኩም? ከለስና። እለ ላመት ምስለ ደም ለሳፍድ ምስሉ ቅቤራ። ወአነ ስብሖ እየ እግል ጊስ ግድመ ደደሐን ወዐለ። አባይኪ ሊግስ። አፎ ቡን ኢንደግም? ኢኮ፣ ኢኮ፣ አነ ጀበነት በዲር አስቴኪኒ ሕልብየ፣ ደበስ አናመ ዲቤ ሽቅል ሀለ እየ እግል ጊስ። ረቢ ዓፍየት ልውደይኩም እየ፣ እንሻአላህ። ረቢ ዓፍየት ልውደይኩም፣ እንሻአላህ። ረቢ ባርከኪ። ረቢ ባርከኪ፣ እንሻአላህ። ዮም ላቱ። ላ፣ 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 አስተግፊሩላህ አልዓዚም። ዮም ላቱ ነፍዐኪኑ። አሃ፣ አሃ፣ መቱ። ኦሮት። ሰኒ ከይል፣ ሰኒ። ሰኒ ከይል እለ። ክልኦት። ሰለስ። አርበዕ። ሐምስ። አሃ፣ ደለ ሐምስ። አሃ፣ ሐምስ። አንተ ጁከት ለመብሩከት ያ አኺ። ኢተአምረ ፈርሀት ወከይ ሐረከት። ከሸሽ ወደኩም ፈሉከት። እላ ዳም በፈርሀት ማሻአላህ ተባረከለ። እንተ ላኪን መተወክለት እንተ። አልሙተወክል ማ የቀዕ ብራም ተምዓረፍ። ሕነ ሐጠር ብዚ እብ ረቢ ቦታትና ጸአንሕናት። እብለኪ ፈርሀት አላምና ወከይ ሐረከት። አዘ እልኩም አደይ፣ ትብሉ እለ። እለ ሐምስ መድቢት ኢኮን። አይወ። ሐምስ እብ 30 150 ናቅፋት። ያ፣ ክፉት ከይት ህሌከ። አነ ሐቲ 20 እነስእ ምንከ። በስ። ያ፣ ኢቲደይኒ ጣዕመተ ምትገብእ ሌክ። ናይ ነፈር ብዕድ በስ አነ አደብዩ እግልከ ቤሉ፣ እንተ ከተደሐሪነ ብጠኩን ኢኮኒ፣ ሐተ መካስብ አለብየት። ይሀ ሰምዕ ሌከ፣ አነ ልትገረጀ በቅል ዐለ። ወዐውሎ እምሩ፣ ምን ሓልከ ዳውድ እብ ረኪስ እዛበይ ዐለ። እንተ ማልከ ላ፣ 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 ከላስ፣ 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 ከም በለ ሓልየ ዳውድ ኢኮኒ፣ በስ፣ ደሐን፣ ደሐን 120 ሀቢኒ ዲብ፣ 120። 120። አዮ። ሰኒ። ዐውሉ መባዳ ምነና ቀዳምከ። ሰብ መዲነት ጋናኒኮ ትበር ትሕና ላተ ግራትና ላይ ጠበቅል ዐለ። አሃ፣ አዜ ሐቴ 20 እምበ ሙሽ? ሐቴ 20 ጽንሓነ እቴ። ሐቴ 20። አዮ። አሃ፣ ክእለ 20 ኢኮን? አዮ። አሃ፣ ሰለስ 20። አሃ፣ አርበዕ 20። ሐምስ 20። አዮ። ሐምስ ኢኮን ከየልና? አዮ። አዮ፣ ዐደ ጽንሓኒ፣ ጽንሓኒ። ሐቴ 20፣ 40፣ 60፣ 80፣ 100። አዮ። ለኽባጥ። ኢኮን። ለኽባጥ ወለኽባጥ። ዲብየ እግል ትተለ። ኢኮን። ሚቱ? አነ ወለት መዲነት አነ ሰምዕ ለከ እሊታት ኢበደ ምኒ። እየ ቃሽሽ ዐልከ። ወድሐ ግባእ። ሚስ ያለ። ሀበኒ፣ ሀበኒ። እንከ። ሀበኒ። እንከ። ደሐን፣ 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 ደሐን ዐመተ። ደሐን ምሽክለት ደሐን። ደሐሪነ፣ ደሐሪነ በስ። ሰብረ። እትፈለለ ጨው ምራት ማዲ። ወነስአኮ ምን በስ አቅሊ። ከበልኪ? ኢኮ፣ ኢኮ፣ በስ አቅሊ ካው ጊዝ። ካው ከፌን። ኤጊብ ያ። ሰላም ዐለይኩም ሐልቶ። ዐለይኩም ሰላም። መርሐባ ሰልማ። መርሐባ። አርሕቢ። መርሐባ፣ መርሐባ፣ መርሐባ ብኪ። መርሐባ። መርሐባ ብኪ። መርሐባ ብኪ። ርሓብ ርከብ፣ ርሓብ። ሐልቶ ዮም አሸንሂኒ። ሰልማ፣ ሸነት የይ ቀላል ኢኮን፣ ሳክት የሸነኪን አነ። ላኪን በስ ስደይኒ ምን ትብሊኒ እግል ስደይኪ ምትሐዝሌኪ? ኸላስ አነ ስደይኒ። ሳልማ፣ እለን ግሩሻት እንዴ ርኤኪ፣ እግለን ትቢለ ኢተህሌ፣ እሊ ግሩሽ እሊ ናይ አዳም ቱ። ምኑ ወኬን ምን ብኪ በስ በሊ። ሐልት ሄነ፣ ኸላስ እሊ ግሩሽ ከላስ ስመይ ዛሬ ወዴክናሁ። አነ ግሩሽ ሐዘይ ህሌኮኒ። ሪሻይ መክመድ እቡ ሕሙም እንዴ ትመጽአ። አባይ። ወአዜ አነ ዋተቦት ኢቀድር። አዜ እንቱ ትዋቲቡ የለ ቤልኮ መጸኮ። ወጋህ ግብእየ ሳልማ። እሊ እንቱ ልግሎ ሸንሂኒ ትብለ ዐልኪ። እሊ ምሸንሆታት አትሐዘዩ። እዋትቡ እግልኪ። አዜ ላኪን ምሽዋር ህሌት እዬ። እላ እንደ ጉስኮ ሐር ምናክ መጸኮ እግል ዋትቡ። ሐልተ ረቢ ፍሪት ውደይናት ሕነ እንቀርበክ ማሚ። ሐር አባይ በስ ሪሻይ መረ ተዕባን ህላ። ሰልማ፣ ወሮት ከአዳሙ ቀርቡ። ሪሻይ ሳየመ ህዬ ምን ነብሪት አትባዘሕ ቤለዩ። አፎ ዐደድ ከብዱ ይበልዓ። አዘ ጊስ በስ አዳልዩ ከጽንሒን ደሐን። ኸላስ፣ የለ፣ አይወ፣ ዐሬ ክሊ። ስምዒኒ ሓልቶ። እለ ሓጀ ሞት ወዋተቦት እምበር ቃኑን ለገብእ ሰበት ቱ፣ በዕሉ እግለ ባጽዕ ቀድር። ወእምበሌሁመ እምበር ቃኑን ለገብእ ጀሪመት ቱ። አዘ እንቲ ኢትሓጅሚ ወኢትዋትቢ። ወእንቲ የ ሰልማ፣ በእስኪ መክመድ እለ እቱ ምን ገብእ ጊስ ዕያደት ንስእዩ። እንቲ ሚ ከሰኮሙ ተአምሪ? እት ርሕኪ ከም መጸናኪ ትትሃጊ ሰምዒኒ ለኪ፣ ንትሓጀም ወንትዋተብ ህዬ እግልነ ከስስ። ሐረ ሪሻይ ህቱ ቱ ለልሓዬኒ ቤሌኒ እንዲኢኮን፣ አናመ ኢፈትዩ እግል ተአምሪ። እንቲ ሰልማ ዳኢመን እትላ ቤት እግል ሐችክ ትወርጥ ትመጽኢ። እሊ ዋተቦትኪ ህዬ ምኒና ወኪን አዳም ብዕድ ሕዘይ እግሉ። ወእንቲ ሓልቶ፣ እሊ ጀሪመት ሰበት ቱ፣ እዴኪ ትክረይ ቱ እብለኪ ህሌኮ። ሰልማ አማናቱ፣ ሚ ከትዘየኪ? ሐረ ሕነ እብ ሕጅሞ ወውትቦ ፍላን ሞተ ሳምዓም ይሕነ። ምን በዲር ለዐላቱ ወኩል አዳም ወድዩ። አዘ ጊሲ ሸቅል ምን ብኪ ሸቅልኪ ውደይ። ሐልኩ እግላ ኢተአትቃሽም ለአካን ዲበ። አነ በስ እግል ክልኢትክን ነሲሐቼ ሀይበክን ህሌኮ። ፈንጎሕ ፈጅር ኢትጠዐሳ። ነጃት፣ ነጃት፣ ሐሰብክ ቤለክ በስ ተሪነ ሐቆለ በስ ክሮስ ኢደግም። ሕደግ እብለክ ህሌኮ። እዘ ምነ ትጊስ ሐቴ ትወዴኒ፣ ትጊስ እግልኪ። ወእንቲ ፈጥፈጥ ኢትበሊኒ፣ ጊስ ለእናስ አዳልዩ ከጽንሒኒ እግል ዐሬኪ። መሃኩም ሐተ ዲበ ኢትሻርኬነ ሐልቶ ጊስ ሐቴ ኢትብለክ፣ በስ አዳልዩ ከጽንሒኒ እብለክ ህሌኮ አነ። አይወ፣ ሰኒ ወዴኪ፣ ሰኒ ወዴኪ። ከፎ አስመንኩም ሓሎ? አልሐምድልላህ ይመ፣ ሰኔትኩም ርኤነ፣ ሰኔትኩም ርኤነ። ግሩም አስመነ፣ ማሻአላ ወትባረከላ። ወለ እተ እትሳል ትብሊኒ ተዐልኪ እበ ተለፎን። አነ በስ ወላ ኢትፈሀመየ፣ እንተ ምን ቅሩብ ሰኒ ፍህሚኒቱ ነይ። ክመ እግለ ቤልኮኩም ሓሎ። ሓልቼ እግል አቡዬ ክሜል ሐጅመቱ፣ ወእግል ሪሻይመ ዋተወቱ። አዘ እሊ እምበል አምር ለገብእ ሰበት ቱ፣ አይወ። ምነ ፋይደቱ ደረሩ በዝሕ። ወሐር ህዬ ቄር ቃኑን ቱ። ያረይ ሰኒ አማንኪቱ። አወል ምነ ፋኢደቱ ለደረሩ በዝሕ። ወሐርመ ህዬ ምን ክሉ ለአኬት ቄር ቃኑን ቱ። ወምን ክሉ ለአኬት ህዬ ለደረር ለዲብለ ወድ አዳም ለመጽእ ቱ። አሚነ ለኪ? አዳም ዮም ያኒ እሊታት ጠወረ ምኑ ማሚ ከፎ ሐር ተአቀብል ህሌት ተ። እትሊ ወክድ እሊ ሙስተሽፈያት ወዕያዶታት መውጁድ ዲቡ እንቱ ያኒ ክም ሽንገመር ሐር አቀብል አዳም። ከፎ ትረክበ ዴት ተ። አነ በስ ፍህምታ ህሌኮ። ህተ ላኪን በስ ክቡትቱ ይህሌት። አዘ እንቱም ኖስኩም ሓሎ ብራሕ አፍሁመ። አፍሀሞት ሌጠ ኢኮ በአስመ አላ። ስር ዕምር ኦሮት እንደ በትከት፣ ጀሪመት ክትክሬነ ወጀሪመት ክትትከሬ። ህሌት አዜ። አዘ ብስ እብሊ ምብጻሕ ሀላ እግልዬ ቤለት ከፋግረት። ደሐንቱ፣ ደሐንቱ በስ፣ ትምጸእክ በስ፣ እትል አካን መጸት ምን ገብእ፣ አነ ወእንቲ ሰሚነ ሌክ እብ ክልኦት አፍ ግንትባሳት ወግነፍህማቱ። እሉ ልዋዴት ህሌት ሺ ቀሊል ኢኮን። መንኮር። እብ ትጽበተክ ደሲት እለ። ሀሎ፣ ሀሎ፣ መን እንተ? አናተ፣ አናተ፣ ያሲን አነ፣ ያሲን አነ። መርሐባ፣ መርሐባ አቡ ያሲን፣ መርሐባ። ሚቱ መላይ ክርንከ ፈክነት ሐራጣት ሚ ጀሬት እከ? መላይ ለወላድ ዲብ ከብስ ሰኒት እንደ ቤለ አቀጥፍ ወረ አድበ እኩይ አድበ ውቼ። ወእግሉ ክም ሰቴኮ በስ እት ቀያባት ገብአኮ። እት ሓለት ይህሌኮ አደል ወላድ መጠውከ ምን ገብእ በስ ዲብ አካን ቃኑን እግል እሽከዮም ተ ጥባጣም እግልዬ። ሱብሓነላ ቃድር። አይ ውላድ ቱ እሉ ትብል ህሌከ፣ አነ ኩሉ ለህግያከ ኖሱ ልትፈህም እዬ ይሀለ። ለውላድ እሊ ሼክ ሱግ ወዳይት ቶም እብለከ። ላኢላሀ ኢለላህ መሐመድ ረሱሉላህ። ሱብሓነላ ቃድር። እንተ ያሲን፣ እሎም ጀማዐት እሎም እንተ ተአምሮም ማሚ፣ ከፎ ትካሬከ ዲቦም? ቆየቶም ሳንከ። እንተ በስ ኖስከ ቀልጣን እንተ፣ ቀልጣን እብለከ ህሌኮ ያኸ፣ ዘምኒነ ብላይ። አደ እተ ህሌከ። አደ በስ ዲብ ዕያደት ህሌኮ፣ እንደ ትኻጠርኮ ዕያደት ነሰውኒ ወፍድል ረቢ ወፍድለ ዕያደት አደ ግድም አደ ደሐን ህሌኮ፣ አልሐምዱልላህ። ምንኮር፣ ምንኮር፣ ላኢላሀ ኢለ፣ ሱብሓነላህ። በስ፣ በስ፣ ከላስ፣ ከላስ፣ ይበ ረቢ ሽፈ ልክረ ዲብከ፣ ደሐንቱ ምሽክለት ኢኮን፣ በስ እግል ጋንሐከ እግል እምጸእቱ። ረቢ ልሽፌከ፣ ረቢ ልሽፌከ፣ አቡየ ሀያ፣ መዐ ሰላመ። ሐለ፣ ሐለ፣ ሐለ። አነ ፈረሕ አነ ይፈግርነ ምናኒ። ሐቴ ጅውከት አዶብዬ ክሜል እንደ ሰለው በስ ሰምነት ዐቤት ጻብጣመ ሀለው። ወአብዬ ክሜል ምስኪናይ ተዕባ ቤለው። ወስከሪ ትረፈዐ ዲቡ። ወደም ብዙሕ ፈግደ። እላ ተሐቼት ሜ ዲብ ከጥሌት። ሀሎ፣ ሀሎ፣ እም ስተል። መላይ ናስ ኮፈ ረክብ አለ፣ ሚ ደሐን አለ ክሜል ኮፈ ጀሬት እሉ። አብ ሕሴን ሰምዐኒ ሌከ፣ እናስ ተዕበ ድብነ መዓር አብዝሐ ወስከሩ ረፍዐት ዲቡ። ወመሕጀም እም ሕሴን ህዬ ኩሉ ረአሱ ኢነፍዐ ምስሉ። ደም ፈግደ ሌጠ። ደክቶር ለግዋሬነ እሉ ልውኩያም ህሌነ። ሐሰብከ ምጸነ። ሽፈገነ፣ ሽፈገነ። የላ። ላኢላሀ ኢለላህ፣ ሱብሓነላህ ቃድር። እንክን ለተለፎንክ ነጃ። ምን መሻክል ቱ እሊ ያ ጀማዐት አልኬር? እሳት ተፍግር፣ እሳት ትፍገር ምነ ደክተረት እም ሕሴን፣ እሳት ትፍገር ምነ፣ ፍንጪጭ ተፍግር እንሻለ ለደክተረት እለ። እት አክር ዕምረ ያኒ አዳም እንደ ቀትለት እብ ጀሪመት ክትትአሰር ከዲብ ስጅን ክትብሌ። ምካርየት ተ ዲቡ እሊ። እንደ ህቶም ዲ ኖሶም ለአምሮ ምጅርሚን ቶም ነጃት። እሊ ኢኮን ብዕድ ወዱ። ህተ ምካርየት ተ ዲቡ። ደሐንቱ፣ ደሐን፣ ደሐንቱ በስ ያኒ ምኑ ወኬን ለአክዋ ዲብ አዘሙ ምነ። አዘም ትወዲ መስለክ እንቲ። እሊ ሼክ ሱግ ወዛይድ እንደ አተሰልክ ዲቦም፣ አቡክም ሐዳር ምን ሰፈር መጸ ወተዕባን ሀላ ቤሎም ሰምዒነ ለኪ። አዘ አጊድ በአጊድ ዕያደት ግትንስኡኒ ሽፈጎ ምጹ ልብለኩም ሀለ ቤሎም። ሀየ ተስሉ ዲቦም ኢትትአኸሪ። ወምላየት ሀቢኒ እግልዬ። ምላየት ሀቢኒ ሽፈጊ። እንኮ። አ ዶክተር ከፎ ሀላ? ስከሪሁ መረ እርትፉዕ ህላ ወደም ፋግድ ህላ። ወእሊ ጸልዕ ናያ ማሕጀም ህዬ ምስለ ስከሪሁ እኩይ ቱ። ሰበት እለ አስክ ለጸልዕ ለሐዬ መደጋግ ለአትሐዝዩ ቱ። ወእንቱም የይባ ምን ስከርያ ትደገጎ ኮይስ? ዶክተር፣ እለ ናስ ስከር፣ መዐር ወሔሳስ ወጨይዋ ትፈተ ገብአ፣ ምን ኢደዩ? ስጋ፣ ሔሳስ ወጨይዋ ብዝሐ ምን ኢነስእ ለሐይስ። መዐር ላቱ ክሉ ረአሱ እግል ልንሰእ አለቡኒ። ወካሰተን እትሊ ወቅት እሊ። ወእሊ መትሓጃም ወትኩሴ ህዬ ኬን ቦሉ። እምበል ጎማት በዐል ምህነት ዓፍየት ለገቢእ ኩሉ ደረር ቱ። ወእንቱም ህዬ ሩሕኩም ኖስኩም ኢትሕጎላኒ ኮይስ? ወእለ እሲት ክእና ለጽልዑቱ ለሀሌት፣ እንቱም ኢሸኬኩማኒ፣ ላኪን ቃኑን ምስዳር እግል ንሰአታ ቱ። ሱብሓን አላህ፣ እለ እሲት መለሀትናተ፣ ኖስነ ላኬና፣ ሕዶጋ። ዶክተር፣ ዶክተር፣ እት ኖስ ብርድት ቅርተ፣ እት ኖስ ብርድት ቅርተ፣ አነ ምን ለሐር እግል እትደገግ ቱ። መዐር የበዝሕ ወጨይወ ወትክሱ ወመሐጀብ ህዬ እግል እሰርዑ ቱ። ጃርብ ጋልብ ትቤለው፣ ጃርብ ጋልብ ትቤለው። እግል ጁከት፣ እግል ጁከት ሴመ ኢቲቦለ በስ። ምን ረቢ ጀሬት በስ ተሐከመት እቼ፣ ኢተክብዶ እተ፣ ኢተክብዶ። ደሐንቱ፣ ደሐንቱ፣ ህቱ እግልና ለከስስ ኢኮን። አነ ዐደድ ለወዴቱ መደረት እብ ተቃሪር እግል ንሰልሞም ቱ። ህቶም ሚ ወዱ እግሎም ከስስ። ሱብሓን አላህ። አዜ ላኪን አነ እግል ኢጊስ ቱ ለገብአ እኩይ ሐቆ ሰማዐዩ። አተስሎ እቼ ኮይስ? ኢንሻአላህ። ኢንሻአላህ። ሹክራን ዶክተር። خلاص، مع السلامة. الله يسلمك. خلاص، كويس. لا حول ولا قوة إلا بالله። አቢ ሐዳር፣ አቢ ሐዳር ትልምዱ ያ ጀማዐ፣ ቀፋር አቢ ሐዳር። አባይኩም ምን ረከብኩም? አቢ ሐዳር። አቢ ሐዳር። አባይከ ሕመም ምን ኩሉ፣ መ በዐል ጋጥና ወሜክራይን አባይከ አመ ሐዳር ምን ኩሉ፣ እንተ ኢትሕመም። አባይኩም ኢልከ እንሻላ፣ አባይኩም ልቅረብ። እንቱም ሰብ አከይ ፊል ሙጅርሚን። አዜ ሀለ ታርፈትኩም ዐለት። አይ ሀለ ለአቅሩድ ወላ ቀጥፍ ለአዳም ትቃትሎ ቡ ጃምዓም ዐልኩም። አቢ ሐዳር፣ ምን ሞተ? ምን ቃተልነ ገሌ? ምን ትትሃገው ለኩም አቢ ሐዳር? ምን ደሬ? ደሐን ይህሌነ? ደሐን ይትርከብ። ደሐን ይትርከብ። እንተ ይኮን ለዐበ በዐለ ከይድስ። እብ ርሕከ ወእብ አዳም ሽቁል ሼጣን ሸቄ። አዜ አይ ሀለ ለአቅሩድ ወላ ቀጥፍ ለናይኩም። ሳሪ ማሪ ናይ ሓልየ ዳዊት ተድቡ እየ ቤሌናው ወአትቤናው እግሉ ማሻአላህ ወተባረከ አመት ውግሽት ወአመት ቆኖ ቅሽት ረከብነ አመት አራብ ብርብር ገብአት ማሻአላህ ወተባረከ። አቢ ሐዳር ዳይመን እንታት እንታት ትብለኒ። እሊ ሕጻን፣ እሊ ምክላየት ምልእት ህሌት ምን ሽብርም ወምን ስብር ስቀርቲ ወምን ጸሓይ ፈረት ወምን እሊ ገርሰ ወገረብ ምኑ እንደ እተፍ ወመልአየ መጽአ አካን አካን ወዘዕነ። አዜ ቃትል ሀለ ምን ገብእ ህቱት አነ በር ምነ ተሊ አልኮ እንዲኮን አነ እዝቡይ አነ። እንቱም ሰብ አከይ ፊል ሙጅርሚን። አዜ ሀለ ታርፈትኩም ዐለት። አይ ሀለ ለአቅሩድ ወላ ቀጥፍ ለአዳም ትቃትሎ ቡ ጃምዓም ዐልኩም። ስማዕ፣ ስማዕ፣ ስማዕ። አይ ደወ ዲብ ከብድ ናይ ወድ አዳም ለለአቴ፣ እምበል በዐል ምህነት ዓፍየት ለቀርሩ ወለለአምሩ አለቡን እግል ተአምሩ ለሀለ እግልከ። እንቱም ደወ ቅያሱ ወለዑል ኢተአምሮ እዝቡያም ሰበት ህሌኩም፣ እንቱም ወለደዋኩም ምስልዬ ምን እለ አካን ግትጊሶ ቱ። ወእሊ ደዋኩም ፍሑስ እንደ ገብአ ዲቡ ከዴራይ ጸንሐ ምን ገብእ ህኒ፣ ቃኑን ኖሱ እግል ለሓክመኩም ቱ። ሰምዑነ ህሌኩም? ጀልፍ በገስ። በገስ በሰሎ ሊኩም። ኧረ አዳም ብዙሕ ትዋዛዕ ዐልከ እግል ትርከባ ቱ። ሕለፍ፣ ሕለፍ ጊስ፣ ሕለፍ ጊስ።